ຕົວນີ້ແຫຼະບັນຫາຂອງປະເທດໄທນະ ຢ່າໃຫ້ລຸງພູດນະ. ເມື່ອກ່ອນປະເທດໄທຈະເອົາເຂົາ ດຽວນີ້ເຂົາຈະເອົາປະເທດໄທແລ້ວ ແຕ່ເຂົາກໍບອກວ່າເຂົາເກັ່ງເຂົາລອດ. ນີ້ ເຂົາກໍບອກວ່າເຂົາເກັ່ງເຂົາລອດ. ເຂົາອະນຸຍາດໃຫ້ຕັ້ງໂຮຈິມິນ ທຸງໂຮຈິມິນ ຕັ້ງຫົວໂຮຈິມິນໄວ້ຢູ່ໃນປະເທດໄທໜອງຈອກ. ຖາມວ່າເຈົ້າໄປຕັ້ງຄົນສຳຄັນຂອງເຈົ້າ ອັນນັ້ນແມ່ນຫຍັງ ຢູ່ໃນຮາໂນ້ຍໄດ້ບໍ່? ໃນຫວຽດນາມໄດ້ບໍ່? ໄປປັ້ນຮູບອັນນັ້ນໄວ້ ຄືຊິບໍ່ໄດ້. ລຸງຮູ້ ບໍ່ແມ່ນລຸງບໍ່ຮູ້ ລຸງໄດ້ທຳງານນຳນະ ໄປທຸກເຂດງານ ແຕ່ສຸດທ້າຍແລ້ວກໍເປັນເຂົາອີກພຸ້ນນະ. ເຂົາກໍວ່າເຂົາສະຫຼາດ. ເອົາລະ ມີແຕ່ບອກໃຫ້ຮູ້ຊື່ໆ ເຂົ້າໃຈບໍ່ເຂົ້າໃຈບໍ່ເປັນຫຍັງ. ບາດມັນເກີດ ບາດມັນເປັນແລ້ວຈັ່ງມາບອກລຸງເດີ. ຄັນລຸງບໍ່ຢູ່ກໍໃຫ້ນຳໄປບອກຢູ່ສະຫວັນເດີ ໄປບອກຢູ່ສະຫວັນຊັ້ນຟ້າ. ຕາຕະລາ ຖ້າລຸງຕາຍກ່ອນນະ ນຳໄປບອກຢູ່ສະຫວັນຊັ້ນຟ້າເດີ ຄວາມຈິງທີ່ລຸງເວົ້ານີ້ນະ. ໄມ່ເຊື່ອວັນນີ້ໄມ່ເປັນໄລ ບັນທຶກໄວ້ແລ້ວນະ ຣີຄອດໄວ້ແລ້ວນະ. ໃຫ້ໄປບອກຢູ່ພຸ້ນແຫຼະ. ຄຳພູດຂອງລຸງຈຳໄວ້ ຈຳໄວ້ໃສ່ໃຈ. ເພາະວ່າຄົນທີ່ໄມ່ຮູ້ຈັກ ອາດຈະປະໝາດ ແຕ່ຄົນທີ່ຮູ້ແລ້ວ ທຳໄມເຂົາຮູ້ລະ? ທຳໄມລຸງຮູ້? ເພາະເຂົາເຈັບມາແລ້ວ ເຂົາຮູ້ມາແລ້ວ ເຂົາປະສົບມາແລ້ວ ເຂົາເຫັນມາແລ້ວ ເຂົາຈັ່ງຄ່ອຍພູດ. ຕາເຂົາເຫັນແລ້ວ. ຈີນເຂົາກໍເຮັດແລ້ວເດ້ 1979 ເຂົາກໍຢຽບເທື່ອໜຶ່ງແລ້ວເດ້. ນາຍພົນທີ່ໄປຕີແກວຫັ້ນ ບັກສີຈິ້ນຜິງກໍໄປຈັດການແລ້ວເດ້ຫັ້ນນະ. ສະບາຍດີນ້ອງຈັນທະວີ. ບັກສີຈິ້ນຜິງໄປເອລິມິເນດນາຍພົນທີ່ໄປຕີແກວແລ້ວເດີ. ໃຊ່ ນັ້ນນະ ຄົນໄທເຮົາກໍສັບສົນເນາະ ເວົ້າໄປຫຼາຍເຂົາສັບສົນ ເຂົາບໍ່ຮູ້ຈັກ. ໄມ່ຕ້ອງໂທດ ໄມ່ຕ້ອງວ່ານະ ຖ້າໄມ່ຮູ້ກໍຢາກໄດ້ຄອມມິວນິດກໍເອົາໄປເລີຍນະ ຜົມຈະເອົາຍໍໃຫ້ ຊິເອົາເຄນໃສ່ພານຄຳໃຫ້ນະ. ຜູ້ໃດຢາກໄດ້ລັດທິຄອມມິວນິດກໍຈະເຄນໃຫ້ ຜົມຈະປະເຄນໃຫ້. ຄົນທີ່ໄມ່ຮູ້ ເຂົາໄມ່ຍອມຮຽນ ເຂົາໄມ່ຍອມເຂົ້າໃຈ ເຂົາກໍບອກວ່າເຂົາ ໃນງານຂອງເຂົາ ເຂົາພູມໃຈໃນງານ ມີໜ້າທີ່ ເໝືອນດັ່ງສະໄໝກ່ອນ ເຈົ້ານາຍລາວສະໄໝກ່ອນ ໂອ້ຍ ຄອມມິວນິດຊິເຮັດຫຍັງເຮົາໄດ້ ວ່າຊັ້ນເດ. ນາຍພົນໄດ໋ ລູກນາຍພົນນີ້ເວົ້ານີ້ນະ ລູກນາຍພົນນັ້ນຊິຕີຮອດລຸງພຸ້ນນະ ລູກນາຍພົນນະ. ລຸງວ່າຂ້ອຍບໍ່ໄດ້ພ້ອມຄອມມິວນິດເດ້ ຂ້ອຍຕ້ານຄອມມິວນິດ ຂ້ອຍບອກເຈົ້າໃຫ້ມີສະຕິໄວ້. ດຽວນີ້ເຂົາເຂົ້າມາປະຈຳໃນນີ້ແຫຼະ ໂຮງຮຽນນັກສຶກສາແລ້ວ ເຂົາເຂົ້າມາຄູບາອາຈານແລ້ວ ເຂົາເຂົ້າມາຫາສັງຄົມແລ້ວ ເຈົ້າຍັງບໍ່ຮູ້ຫວາ? ເອີຍ ພໍ່ຂ້ອຍນາຍພົນນະ. ນັ້ນແຫຼະ ນ້ອງທະນະພອນ ໃຊ່ ນາຍພົນຄົນລາວສະໄໝກ່ອນ ເຂົາກໍບອກຢ່າງນັ້ນ. ພໍ່ຂອງເຂົາມີນາຍພົນ ຍົນລົບກໍມີ ອາເມລິກາກໍມີ ປືນໃຫຍ່ກໍມີ ອຳນາດກໍມີ ຕຳຫຼວດກໍມີ ທະຫານກໍມີ. ສ່ຳຄອມມິວນິດວ່າຊັ້ນ. ເຮົາໄປບອກເຂົານະ ເຂົາຊັງເຮົາຊ້ຳ ເຂົາວ່າ ເຈົ້າຄົນທຸກຄົນຍາກ ເຈົ້າຊິຮູ້ຫຍັງວ່າຊັ້ນ. ລູກເຈົ້າລູກນາຍເວົ້າໃຫ້ຂ້າພະເຈົ້າແບບນັ້ນເດ້. ເຈົ້າຄົນບ້ານນອກບ້ານນາ ເຈົ້າຊິຮູ້ຫຍັງ? ຂ້ອຍຄົນໃນເມືອງ ຂ້ອຍຮູ້ໝົດ. ລັດທິຄອມມິວນິດເຂົາກໍໃຊ້ມາ. ຄົນໄທອາດຈະບໍ່ຢາກໄດ້ ແຕ່ມັນມາເອງ. ຄົນລາວກໍບໍ່ໄດ້ຢາກໄດ້ ແຕ່ມັນມາເອງ. ຕາຕະລາ ຈະຮູ້ກໍຮູ້ ຈະເຂົ້າໃຈກໍໄມ່ເຂົ້າໃຈນະ. ເຫັນຕາຕະລາຖຽງນະ. ໄມ່ມີໃຄຢາກໄດ້ ແຕ່ມັນມາເອງ. ໃນອາເມລິກາເຂົາກໍບໍ່ໄດ້ຢາກໄດ້ ແຕ່ມັນມາແລ້ວ. ທີ່ມັນວຸ່ນວາຍໃນອາເມລິກາທຸກວັນນີ້ ຄອມມິວນິດມາແລ້ວ ໂຈນມາແລ້ວ. ອາເມລິກາເຂົາຈຶ່ງຕຽມທະຫານ ເຂົາຈຶ່ງຕອບໂຕ້. ລຸງຄິດໄດ້ຕັ້ງແຕ່ອາຍຸ 16 17. ຄັນຊິວ່າເລີ່ມຄິດໄດ້ນີ້ ຕອນລຸງໄປເປັນທະຫານ ພໍ່ເງິນໃຫ້ບໍ່ພໍ ຊິໄປເຂົ້າລີເຊ ຕອນອາຍຸ 13 ປີ ໄປເຂົ້າທະຫານ 13 ປີ. ພໍ່ໄປທະຫານ ພໍ່ໄປອອກແນວໜ້າ ເງິນບໍ່ມີ ເງິນມາຊ່ອຍບໍ່ໄດ້ ກໍເລີຍໄປເຂົ້າທະຫານໜອງສະພັງ ໄປສະໝັກທະຫານ. ບັກນ້ອຍ ມຶງມາຫຍັງ ວ່າຊັ້ນ. ຊິມາເປັນທະຫານ. ມຶງອາຍຸເທົ່າໃດລະ? ບໍ່ແມ່ນຍັງຍ່ຽວໃສ່ສົ້ງຢູ່ບໍ? ຫ້ວຍ ບໍ່ໄດ້ຍ່ຽວນາ ວ່າຊັ້ນ. ບັດແລ້ວລະຍ່ຽວໃສ່ສົ້ງອີ່ຫຼີເດ້. ຢ້ານເດ້ ເຂົາໃຫ້ໄປຍາມ ແບບບໍ່ກ້າອອກໄປເດ້ ມັນຢູ່ໃນປ່ານະ ຢ້ານເດ້. ນອນບໍ່ໄປຫ້ອງນ້ຳ ບໍ່ໄປຫຍັງເລີຍນະ. ຍ່ຽວໃສ່ສົ້ງແທ້ໃດ໋. 13 ປີ. ດັ່ງນັ້ນໄປເປັນທະຫານ 13 ປີນັ້ນ ຈັ່ງເຮັດໃຫ້ຂ້າພະເຈົ້າສົນໃຈວ່າມັນເກີດຫຍັງຂຶ້ນ ຈັ່ງມີສົງຄາມ, ມັນເກີດຫຍັງຂຶ້ນ ຈັ່ງມີການຂັດແຍ່ງ. ຄວາມສົນໃຈໂຕນີ້ເຮັດໃຫ້ຂ້າພະເຈົ້າຈຶ່ງສ່ອງສອດ, ຂ້າພະເຈົ້າຈຶ່ງ alert ຢູ່ໃນສະໝອງຂອງຂ້າພະເຈົ້າທຸກມື້ນີ້ ຈັ່ງເຫັນໄດ໋, ເຫັນມາແຕ່ຕອນອາຍຸ 13 ແລະມາສົນໃຈນຳໝູ່ນຳພວກ ນຳລູກເຈົ້າລູກນາຍ. ອັນເປັນແບບນີ້ເນາະ ເຂົາຈັ່ງເຂົ້າປ່າ ເຂົາຈັ່ງຢາກຕ້ານລູກເຈົ້າລູກນາຍນີ້ ເພາະລູກເຈົ້າລູກນາຍຕອນນັ້ນ ຍິ່ງທະເຍີ ຍິ່ງພະຍອງ. ອັນນີ້ເວົ້າຕາມຄວາມຈິງເດີ ເປັນນັກຮຽນນຳກັນ ແຕ່ດູຖູກຄົນທຸກຄົນຍາກໄດ໋. ເຮົາຂີ່ລົດຖີບເຂົາກໍຫົວຂວັນ, ເຮົາຍ່າງເຂົາກໍຫົວຂວັນ, ເພາະເຂົານັ້ນເອົາລົດພໍ່ມາສົ່ງ, ລົດເບັນ ລົດໂຟກ ລົດຟຽດ ລົດລອສລອຍ ຫຼືວ່າມີລົດສ່ວນຕົວຂີ່ມາ. ມີບາງຄົນເອົາຮອດລົດຟຽດມາໂຮງຮຽນນະ, ມີລົດອີ່ຫຍັງ ເປີໂຊ ແບບອັນ ລົດຢາງຫັ້ນນະ ແບບອັນ ເຣໂນຫັ້ນນະ ເຣໂນແຊງຫັ້ນນະ ມີຂີ່ມາໂຮງຮຽນ ເອົາມາຈາກຝຣັ່ງ. ສະໄໝນັ້ນເດ້ ໝູ່ຂ້າພະເຈົ້າມີນະ ແລະເຂົາກໍລ່າເລີງ, ເຂົາຫຼິ້ນກິນຟຸມເຟືອຍ, ເຂົາບໍ່ສົນໃຈເລື່ອງຄວາມຖືກຄວາມຜິດ, ແມ້ແຕ່ຮຽນເຂົາກໍຍັງເກືອບບໍ່ສົນໃຈ. ພໍ່ແມ່ເຂົາມີອຳນາດ ແລະທຸກມື້ນີ້ຄົນເຫຼົ່ານັ້ນເປັນແນວໃດລະ? ຂ້າພະເຈົ້ານີ້ຢູ່ໃນຫົວໃຈມາຕະຫຼອດ, ເບິ່ງມາຕະຫຼອດ, ສຶກສາຄົ້ນຄວ້າຫາຄວາມຈິງມາຕະຫຼອດ. ຂ້າພະເຈົ້າບໍ່ໄດ້ປະໝາດ. ການສຶກສາຄົ້ນຄວ້າຫາຄວາມຈິງ ມັນເປັນເລື່ອງທີ່ດີ, ມັນເປັນຄວາມຮູ້, ມັນເປັນວິຊາການ, ມັນເປັນປະສົບການ. ເຫັນບໍ່? ມີ experience ມີ connaissance ມີ le savoir ນີ້ມັນສຳຄັນໃດ໋. ລົບ 100 ຄັ້ງກໍຊະນະ 100 ຄັ້ງ ຖ້າເຈົ້າຮູ້ເຂົາ. ນີ້ເລື່ອງຂອງມັນ. ດັ່ງນັ້ນ ສັນຕິພາບຂອງເຂົາກັບສັນຕິພາບຂອງເຮົາບໍ່ຄືກັນເດີພີ່ນ້ອງເດີ. ປະຊາທິປະໄຕຂອງເຂົາກໍບໍ່ຄືປະຊາທິປະໄຕຂອງເຮົາ. ສິ່ງທີ່ເຮົາຕ້ອງການ. ປະຊາທິປະໄຕຂອງເຂົາ ປະຊາທິປະໄຕຫຍັງ? ປະຊາທິປະໄຕຈອມປອມ, ປະຊາທິປະໄຕລວມສູນ, ປະຊາຊົນບໍ່ໄດ້ເປັນເຈົ້າ, ປະຊາຊົນບໍ່ມີສິດ. ປະຊາທິປະໄຕຂອງພວກຄອມມິວນິດ, ສາທາລະນະລັດ ປະຊາທິປະໄຕ ປະຊາຊົນລາວ ມີແຕ່ພຽງຊື່ເທົ່ານັ້ນ. ຮູ້ຈັກເອົາໄວ້. ນັ້ນລະ. ໃຊ່ ເຂົາເຂົ້າມາແບບງຽບໆ. ເວລາເຮົາໄປບອກໃຫ້ເຂົາ ເຂົາກໍດູຖູກເຮົາ ກໍຄືກັນ. ຄຳເວົ້າມັນແຕກຕ່າງກັນກັບ ມັນແຕກຕ່າງກັບຕາຕະລານິດໜຶ່ງ. ຕາຕະລາວ່າເປັນໄປບໍ່ໄດ້ ຜົມຮູ້ໝົດນະ ຜົມເປັນຂ້າລາຊະການ ຜົມໄປນຳໜ່ວຍງານຕ່າງໆ ຜົມຮູ້ໝົດ. ເຂົາຈະໄມ່ເຊື່ອນະ. ນີ້ ເຂົາຈະໄມ່ເຊື່ອ. ຄວາມເຫຼົ່ານີ້ແຫຼະ ໃນຂ້າລາຊະການໝູ່ລາວເມື່ອກ່ອນກໍເປັນເຊັ່ນນີ້. ເວລາເຮົາພູດໄປ ເຂົາກໍບອກວ່າເຂົາຮູ້ໝົດ. ປະເທດລາວເຂົາຄຸຍໂມ້ໃສ່ລຸງວ່າ ເຂົາມີຫ້ອງການສອງ, ມີຫ້ອງການສີ່ ເຂົາມີຫ້ອງການສອງ, ເຂົາມີໜ່ວຍຈິດຕະວິທະຍາວ່າຊັ້ນ ເຂົາເວົ້າ. ເຂົາມີໜ່ວຍໂຄສະນາຊວນເຊື່ອ, ໜ່ວຍຈິດຕະວິທະຍາໄປສາຍໜັງຄົນເບິ່ງ ໄປຫຼິ້ນລະຄອນນັ້ນນະ. ລຸງກໍໄປເບິ່ງ. ມັນເປັນບາງຄົນ. ແມ່ນ ເປັນບາງຄົນ, ແຕ່ສ່ວນໃຫຍ່ມັນເປັນ. ລູກເຈົ້ານາຍລຸງສຳພັດເກືອບເບິດທຸກຄົນ. ຍາກ ເຂົາຊິຫຼິ້ນນຳຄົນທຸກ, ເຂົາກໍຫຼິ້ນແຕ່ພວກເຂົາ. ເຫັນບໍ່? ບັດເວລາບ້ານເມືອງເສຍ ມີລູກເຈົ້ານາຍຈັກຄົນອອກໜ້າອອກຕາມາຕໍ່ສູ້? ນີ້ ຕອນລູກເຈົ້າລູກນາຍ ທຳມະດາມັນຕ້ອງຄຽດ ເຂົາເອົາພໍ່ມັນໄປຂ້າ ເອົາພໍ່ມັນໄປຈັບໄປສຳມະນາ, ແຕ່ລູກເຈົ້າເຫຼົ່ານາຍເຫຼົ່ານັ້ນ ມີໜ້ອຍ. ລູກນາຍພົນແຮ່ງໄກ ແຮ່ງໄກເລີຍ, ລູກນາຍພົນບໍ່ມີຈັກຄົນເລີຍ. ຄຳລູກພວກກໍໂລແນນຊິມີຢູ່, ແຕ່ເຂົາກໍບໍ່ຍອມຄົນເດ້, ເຂົາບໍ່ເຊື່ອຄົນເດ້, ເຂົາບໍ່ຟັງໃຜເດ້. ເຂົາວ່າເຂົາຢູ່ໃນຖານະດີ, ເຂົາຢູ່ໃນເຂົາທີ່ເຂົາຮູ້. ນີ້ ມັນເປັນແບບນັ້ນ ລຸງຮູ້ມາ. ແຕ່ວ່າຜູ້ທີ່ຕັດສິນໃຈຕໍ່ສູ້ທີ່ສຸດໃນລາວນີ້ນະ ຕັ້ງແຕ່ມີການປ່ຽນແປງນີ້ ແມ່ນຊາວບ້ານເດ້. ພວກກູ້ຊາດນີ້ເປັນຊາວບ້ານ, ເປັນຄົນຊາວໄຮ່ຊາວນາທີ່ໄດ້ຮັບຜົນກະທົບຕໍ່ນາລວມ, ຕໍ່ການຍຶດຊັບຍຶດສິນ, ການບີບບີ້ສີໄຟ, ກາຍເປັນກອງຫຼອນໂຕນເຂົ້າປ່າ, ອອກມາຕໍ່ຕ້ານລັດຖະບານ, ອອກມາຕໍ່ສູ້. ລູກເຈົ້າລູກນາຍກໍໜີໄປຕ່າງປະເທດ, ບໍ່ໄດ້ສົນໃຈນຳການເມືອງເລີຍ. ເຫັນບໍ່? ອັນນີ້ເລົ່າໃຫ້ຟັງຄວາມຈິງ, ເອົາມາສຶກສາກັນພີ່ນ້ອງ. ເອົາມາສຶກສາກັນໃຫ້ຮູ້ຈັກເຫດຜົນຕົ້ນປາຍສາເຫດ. ກ່ອນປະເທດໃດປະເທດໜຶ່ງແຊກແຊງ, ຖືກແຊກແຊງນີ້, ເຂົາບໍ່ໄດ້ບອກ ກູນີ້ເດີເປັນຄອມມິວນິດ, ກູຊິລົ້ມລະບອບມຶງ, ເຂົາບໍ່ໄດ້ເວົ້າໃດ. ລຸງມາບອກໃຫ້ຮູ້ຈັກສັດຕູ, ໃຫ້ມີສະຕິກັບສັດຕູ, ຢ່າປະໝາດ. ຖ້າມັນເກີດຂຶ້ນມາແລ້ວຈະໄດ້ຮູ້, ຈະໄດ້ຕຽມພ້ອມ, ຈະໄດ້ຮັບມືໄດ້ ທັງໃນໄທ ແລະ ໃນລາວ. ແລະ ລຸງກໍບອກອີກ, ອາເມລິກາບໍ່ແມ່ນສັດຕູຂອງປະເທດໄທ, ບອກໄດ້ແຄ່ນີ້. ຈະເປັນພັກໃດກໍແລ້ວແຕ່, ເຂົາບໍ່ໄດ້ເປັນສັດຕູກັບປະເທດໄທ, ລຸງບອກໂລດ. ເຂົາແຍ່ໃຫ້ເວົ້າຮູ້ຈັກຢູ່ດອກ, ເຂົາແຍ່ໃຫ້ລຸງເວົ້າຄວາມຈິງນັ້ນແຫຼະ, ລຸງກໍເປີດເຜີຍຫຼາຍເຕີບແລ້ວຫັ້ນນະ. 50 ປີ ຢຽບສອງແຜ່ນດິນນີ້ ຖ້າໄມ່ຮູ້ກໍຫຼາຍເຕີບແລ້ວໄປ.